Radio Veritas Asia လၢၼ်ႇခွေလူႇ စမွဲစတိ ပပျိုင်ၶျူႉ အစရႃႇလၢၼ်ႇ 16 ဒီၼေႃႈလေႃႈ။ ပပျိုင်ၶျူႉ အ 16 ဒီၼေႃႈ လႄႈ website ဖႃႈ၊ Facebook ဖႃႈ၊ YouTube ဖႃႈ၊ Instagram မႃးတႄႉ Twitter ဖႃႈ ပၶူဝ်းၼႃႇထၢၼ်ႇ ၼႆႉဝႆႉယုမ်ႇလေႃႈလေႃႈ။ ပႃးလႄႈ ဢၢႆႈတူဝ်ၶူဝ်းၼႃႇထၢၼ်ႇ လႄႈ website ဖႃႈ လႄႈ ဖႃႈဢၵၼ် account ၼေႃႈ မႃးဝႆႉတႃႇ pwokaren.rvasia.org ၼေႃႈလေႃႈ။ ပႃးလႄႈ ဢၢႆႈတူဝ်ယူႇသႄႇ ၶူဝ်းၼႃႇထၢၼ်ႇမႃးလႄႈ Facebook ဖႃႈ၊ YouTube ဖႃႈ၊ Instagram မႃးတႄႉ Twitter ဖႃႈ လႄႈ ဖႃႈတီႈဢၵၼ် account ၼေႃႈ မႃးဝႆႉတႃႇ RVA ပူဝ်ႇၵရဵၼ်ႇ ၼေႃႈလေႃႈ။ ဢၢႆႈၵုၺ်ပႃႇ ထၢမ်ဝႆႉ မုၵ်ႉၵႂႃႇထၢင်ႇ ဢလိူဝ်ႇတီႈဢိူဝ်ႈ ဢထေႃႇပူဝ်ႇယေႃး မွဲပၵၼႃႇၵႃႈပႃး မုၵ်ႉၵၼီႇယေႃးဢၵၼ်ႇ သတႃႇထူႇ ဢပရႃႇ လိၵ်ႈသဵင်ၶီႇ ၼေႃႈလေႃႈ။ သလူႇၵႃႇ အသၢၵ်ႈတူႇ 14 အသၢၵ်ႈပူႇ 37 ထၢင်ႇသူႇလႄႈ 44။ အဝဲဒၣ် ချၢႆးစၢၵ်ႈအဘိဘၣ်တၢ် ပဖၤရံၤစံၤလဂၤ အၣ်ကဲအဝဲဘိသိၣ် အမိၢ်ဂဲၤအၣ်စၢၵ်ႈလၢအတိလီၤ. အဝဲလဲၤနုာ်ဆၢၣ်နၢၣ်ဒဲးခဲဝဲလၢစပွဲထဲလီၤ. အဝဲဒၣ်လၢတူၢ်ဝါဘၣ်အစူၢ်လၢအလၢချၢၣ်အၣ်စၢၵ်ႈနီၤ ပဖၤရံၤစံၤဒၣ်ဘၣ်ဝဲတၢ် ထီမံၤထီမၤဝဲလီၤ. ကစၢ်စံးဝဲ ပဖၤရံၤစံၤ, နသ့ၣ်ဝဲဒၣ်ယီၤ, နသ့ၣ်မၤစဲးထၢၣ် လိၣ်သံ တၢ်လၢ်သံအချိၣ်လီၤ. အ့မွဲလၢနသ့ၣ်အဖၢလၢခီနီၤ လၢဃွဲဝဲလၢ စအၣ်ဘျဲၣ်အၣ်ဘျၣ် ဒဲစအၢစတၢၣ်လီၤ. ပဂီၢ်ဖုၣ်ဧၢ, ပၢ်လၢအတၢ်လၢအချိၣ်နီၤ မွဲအတၢ်လၢဝဲအဖၢစ့ၢ်အ့ၣ်ဂၤ. အ့မွဲစအီၣ်လၢနသ့ၣ်စူၣ်ဖၢနီၤ ဖဲလၢယၢ်တၢ်စၢၤဆဲး ယိၤခွါကယဲၢ်စထီအလိၤနီၤ မ့ၢ်စဲးထၢၣ်လၢနသ့ၣ်အဂၤလီၤ. ကစၢ်ယွၤအသတၢ်ထူၣ်ပရၢလီၤ. ဘၣ်ပခိၣ်နၢ်စၢဖှိၣ် ထၣ်ဖှိၣ်ဝဲထံသိထီလိာ်ဒဲး ဖုသးစ့ဖှိၣ်ထီလိာ်သံယုာ် မုၢ်ကနွံယီၤ ထီစယုာ်လၢ ရှးစထံလၢဒီလၢယုာ်အကၠီ စါစါအိုင်လါ ကလီအံၤဘၣ်နသံရှးဘိသ့ၣ်လဲၣ်နီၣ် ခိၣ်နၢ်ဘၣ်လၢစမုာ်လါသးဃုဖၢန့ၣ် ဖုသးစ့ဖှိၣ်သံယုာ် အစုတိသးဃုမုာ်မုာ်န့ၣ် မုၢ်ကနွံယီၤ စါစါကလီအံၤဘၣ်နသံရှးအခိၣ်တၢ်နီၣ် ပၢ်အသးလူအီၤလၢရှးခဲဂၤရှးဖှိၣ်ဘီန့ၣ် ဖုသးစ့ဖှိၣ်သံယုာ် လၢခီခီအိၣ်စှၤလဂၤနီၣ် လၢအဝ့ၢ်အထံးခၣ်ဖၢ ပၢ်လၢအသးလူအီၤကမိၣ်မၤဆၢထဲ ပၢ်အဂုၤဂၤအဝ့ၢ်လဂၤစွါဘိ အဝ့ၢ်အိၣ်ဒိၣ်မၤလၤမၤဖၢဝ့ၢ်ဘီ မွဲစဘိနီၣ် အဝ့ၢ်ကိးထၣ်တဲထၣ်စၢလမ့ၢ်နီၣ်လီၤ. ဖုသးစ့ဖှိၣ်သံယုာ် လၢစှၤယီၤအနီၣ် လဘိလယဲၢ်ဘၣ်အလၢနီၣ် လဲကၠီအဝ့ၢ်ဒၣ်ဘီ လဲကၠီယီၤ အီၤလၢခိၣ်လီအဆိးဖၢ ဃံလၤဝ့ၢ်လၢ သ့ၣ်ထံးခိၣ်လီလဖးဘီ လၢကနံၤတၢ် လၢဖးဒိၣ်လဖျိ လၢထံးလၢလဲကၠီအတိကျါယီၤဘီ အံၤမွဲထီလနံၤတၢ် ပမၤစ့ဖှိၣ်လဂၤ ဂဲၤလၢအလဲၣ်အထီၣ် ဒၣ်ဘၣ်ဝ့ၢ်လၢလိလဖျိယီၤတၢ် လီၤဘၣ်ဝ့ၢ်လၢပထံခၣ်ဖၢယီၤ အီၣ်ဒၣ်န့ၢ်မွဲပၢ်အစၢၤလီၤ. လၢလၢထံးလၢဖၢသးအတိကျါနီၣ် ဒၣ်ဒၣ်ဝ့ၢ်နၢဂၤအံၤန့ၣ် စမါအီၣ်ဒၣ်န့ၢ်မွဲ စမါဖှိၣ်ဃ့ယီၤလီၤနီၣ် မၤဝ့ၢ်နၢနၢဂၤအံၤန့ၣ် ဖုသးစ့ဖှိၣ်သံယုာ် ပမၤစ့ဖှိၣ်လဂၤယီၤ လါဝ့ၢ်ဘိနီၣ်ဂီၤ ဂၤဃ့ထၣ်ဝ့ၢ်ဒၣ် လၢဖးဒိၣ်လဖျိယီၤနီၣ်လီၤ. ထီမွဲအဝ့ၢ်ဘၣ်ဃဲ လၢလဖျိယီၤအကၠီ ဖၢသးစ့အိၣ်နၤလံအကၠီ ချီအမိၢ်ရှး ဘၣ်ထဲဆၣ်ဝ့ၢ်လၢ လၢလဖးနီၣ်လီၤ. ဖုသးစ့ဖှိၣ်သံယုာ် ပမၤစ့ဖှိၣ်ယီၤ ထီမွဲလပၢခွဲးဘၣ်လၢယီၤအကၠီ အခိၣ်အတၢ်န့ၢ်မွဲ ချီသံလဖး ဘၣ်ထဲဆၣ်ဝ့ၢ်ဒၣ်နီၣ်လီၤ. လယဲၢ်လမီဘၣ်ဆ့ၣ် ပမၤခီၣ်ရှါ လဲၤဆၣ်လဂၤဆ့ၣ် ဂဲၤဝ့ၢ်ဒၣ်လၢ လဲၤချီ ကသံၣ်ဒဲး စပိစလၢ်လဖးဂီၤ ဂဲၤဝ့ၢ်ဒၣ်အထီၣ် အၣ်အိၣ်ဘၣ်အနဲအဃီ သ့ၣ်အထံးဝါအလၢ်လဖး ဃံလၤဝ့ၢ်ဂံဝ့ၢ်ဒိၣ်ဒိၣ်အါအါလံအထီၣ် ထီဝ့ၢ်ဒၣ်လၢလၢယီၤအနဲထံးနီၣ်လီၤ. ဖုသးစ့ဖှိၣ်သံယုာ် ထီမွဲထီလၢလၢယီၤအနဲထံးအထီၣ် လၢယီၤ အီၣ်ဒၣ်ထံယီၤယဲၢ်ယုာ် ပရှါဂဲၤဒၣ်နၢဂၤအံၤ ဖုသးစ့ဖှိၣ်သံယုာ် လဲၤဆၣ်ယီၤ လါဝ့ၢ်ဘိနီၣ်ဂီၤ လ့စူဝ့ၢ်ဒၣ်လၢအမ့ၢ်ယၤနီၣ်လီၤ. အံၤမွဲလဲၤလၢခိၣ်နီၣ် ဘၣ်ထဲစူးလၢလၢယီၤအကၠီ လၢချၢဝ့ၢ်ဒၣ်ဘီ စမါအသးလဖးယီၤ လဲၤဆၣ်ယီၤ ဒၣ်ဘၣ်ဝ့ၢ်တၢ် သးလမုာ်ဘၣ်လါနၤ ဆၢလ့ထဲဝ့ၢ်ဒၣ်လၢ အဝ့ၢ်ဒၣ်သံကလ့အလၢ်လဖးနီၣ်လီၤ. ဖုသးစ့ဖှိၣ်သံယုာ် ပၢ်လၢအလ့စ့လဂၤဘၣ်လဂၤ ဒၣ်ဘၣ်လၢလဖျိယီၤလါနၤ လပၢခွဲးဝ့ၢ်ဘၣ်နၢဂၤ ထီချဲဆိၣ်စ့ စ့စ့ဂီၤ ထဲဂၤဃ့ဝ့ၢ်ဒၣ်ကိးဂၤဒဲးနီၣ်လီၤ. ယဲၢ်ထၣ်ဖိဘိလါလဘ့ၣ်ထီၣ်တၢ် အနဲအဃီတဝၢ်ဖၢနီၣ် ပမၤစ့ဖှိၣ်လဂၤ ကလ့အဃ့စ့လၢဝ့ၢ်အထီၣ် ဂဲၤဘၣ်ဝ့ၢ်ဒၣ်လၢဖၢသးယီၤနီၣ်လီၤ. ဖုသးစ့ဖှိၣ်သံယုာ် လါနၤ ပမၤစ့ဖှိၣ်လဂၤယီၤ ဆီမီၣ်ထၣ်ထဲအသးဝ့ၢ် လၢလဖျိယီၤ အီၤလၢဖၢသးမူခိၣ်ပယီၤ ကဘၣ်ကးဘၣ်ဂဲၤပရှါန့ၣ် ထီမွဲအဝ့ၢ်ဒၣ်အသးလူအီၤလၢရှါခဲဂၤအကၠီ ဆီပၢခွဲးတဲလၢလဖျိယီၤနီၣ်လီၤ. ဖုသးစ့ဖှိၣ်သံယုာ် လၢလဖျိယီၤ လၢထံးလၢစဖၣ်လါအထီၣ် ပမၤစ့ဖှိၣ်လဂၤယီၤ ယိၤခ့ထဲလၢ လၢယီၤအလၢ်တၢ် ဒၣ်ဘၣ်တလးဖိလဖျိ လၢတလးအဖၢခိၣ်နီၣ် ကွ့ထးဝ့ၢ် ပၢ်လၢအဆီပၢခွဲး လၢအယီၤအဂၤ လါဆီနီၣ်လီၤ. ဖုသးစ့ဖှိၣ်သံယုာ် လ့ဖျီနီၣ် အဝ့ၢ်ဒၣ်ဘၣ်ဘိယီၤအသိးဘီ လၢထူၣ်ဃၢ ပမၤစ့ဖှိၣ်ယီၤ ဝဲထၣ်ထဲတလးအထီၣ် ဒၣ်ဘၣ်ထီၣ်သံဃ့ဒၣ်အဖၢအကၠီ အဝ့ၢ်ဆီမီၣ်လၢထဲအသး မွဲဒၣ်လၢထံခၣ်အစှၢစှီလီၤအကၠီ မွဲစဘိနီၣ် ပကဘၣ်လီဖံးန့ၢ်အံၤစှၤဂီၤ ပကဘၣ်ဖံးလၢထဲအံၤစှၤထီအလိၤလီၤ. ဖုသးစ့ဖှိၣ်သံယုာ် ထီမွဲပမၤစ့ဖှိၣ်ယီၤ ဆီမီၣ်ထၣ်သးဘိနီၣ်ဂီၤ လ့စူဝ့ၢ်ဒၣ်လၢစှၤအီၤနီၣ်လီၤ. စှၤစ့ ဒၣ်ဘၣ်စၢလဖးယီၤတၢ် လီဖံးန့ၢ်ထဲအံၤဝ့ၢ် အထံးအဖျဲးလကါလၢ ထီမွဲစှၤယီၤ ကိးစိကီၣ်ထဲ ထံခၣ်ဖၢ ထံခၣ်ဖိသံထီလိၤဂီၤ လီဖံးန့ၢ်အံၤဝ့ၢ်ဒၣ် ထံခၣ်ဖၢယီၤ ပၢ်လၢအသးအီၤ အဲၣ်ဒိးမၤဆၢထဲပၢ်အဂုၤအဂၤ လၢရှါခဲဂၤ သးလူအီၤလဖးနီၣ် ယအဲၣ်ဒိးသ့ၣ်ညါဘၣ်အကၠီ လၢလဖျိယီၤ ယလ့ခွဲးလၢထးထဲဒၣ်ယၤလီၤ. လကါဒံးဘၣ် လၢလၢဖၣ်လါနီၣ် ယထံးလၢထးထဲ ထီၣ်ဃ့ဒၣ်တလးလဖျိဖၢယီၤဘီ အံၤမွဲအဝ့ၢ်ဒၣ် န့ၢ်ထဲဘၣ်တလးလဖျိယီၤလါနၤ ဂဲၤလီဖံးထဲအံၤယၤ လၢစသၢၣ်တီသးတီအဖၢ ပမၤစ့ဖှိၣ်လဂၤယီၤ အသးအီၤလၢလၢလဖျိ လၢအမၤကးမၤဂဲၤပရှါနီၣ် မၤပၢခွဲးဝ့ၢ်ဒၣ် လၢရှါခဲဂၤ သးအလၢာ်ဃ့အကၠီ ပကဘၣ်ဖံးလၢထဲအဝ့ၢ်ခိၣ်ဖးဘီန့ၣ် ဖုသးစ့ဖှိၣ်သံယုာ် စှၤယီၤ ဖံးလၢထဲအံၤ ပမၤစ့ဖှိၣ်လဂၤယီၤ ခိၣ်ဖးအါအါလံနီၣ်လီၤ. ဖုသးစ့ဖှိၣ်သံယုာ် သဝ်သဝ်လဝ်အီဘၣ်နသံ ၡပ်ဖူနီၣ် မွဲဒၣ်ထီယီၢ်လီၤန့ၣ် ဖိသၣ်ဆ့ဖူသံးဧၢ, ပကဲဖိသၣ်လဖးဆံး ပကဘၣ်အီၤလၢစတီစလဝ်, ပကဘၣ်မၤဆၢဃိလၢဂုၤဂၤ, ပကဘၣ်အၣ်လူပသးဘိ ပမၤဆ့ဖိလဂၤယီၢ်အသိးန့ၣ် လၢခဲ 70 သဝ်သဝ်ကလဝ်အီဘၣ်နသံ ၡပ်ဘိ တ့ၢ်လံဒ့ၣ်လံနီၣ် အီၣ်ခိၣ်ခိၣ်နၢ်ဘၣ်လၢ စမုၢ်လါသးဃုာ်ဖၢ ကိးဂၤဒဲးန့ၣ် ဖိသၣ်ဆ့ဖူသံးထီလိာ် မွဲနသံကကဲထၢ မိၢ်ဖးအဂၤ ဂုၤဂၤအဂၤ စဖၢလၢဖျိကိးဂၤဒဲးန့ၣ် ဖိသၣ်ဆ့ဖူသံးဧၢ စခိၣ်စတၢ်န့ၣ် ပမွဲဖျိ ပမွဲဖျိကိးဂၤ, နၤနမွဲပဖျိလၢဂၤ နကဘၣ်အဲၣ်ယၤ, ပဖျိမုၢ်ကဘၣ်အဲၣ်ပဖျိခွါ အနီၢ်မွဲဂၤ. ပဖျိလၢအကၢၼ်ကထၢ အကၢၼ်နီၣ်ထၢယိၤၡါမးလ့ ခွဲးစုခွဲးခၣ်ဒဲးဝ့ၤဝါ ဂဲၤထလံ ဂဲၤထလံမၢမး ပအဲၣ်ပဖျိစုနီၣ် ဘၣ်မၤထၢဖျါ လၢစုဂၤအံၤပသးစီ လၢမ့ၢ်လၢအီ ယဘၣ်သးဝံၣ်ဒဲးကိးစၢ်, ပမွဲဖျိ ပမွဲဖျိကိးဂၤ, နၤနမွဲပဖျိလၢဂၤ နကဘၣ်အဲၣ်ယၤ, ပဖျိမုၢ်ကဘၣ်အဲၣ်ပဖျိခွါ အနီၢ်မွဲဂၤ. နၤနမွဲပဖျိလၢဂၤ နကဘၣ်အဲၣ်ယၤ, ပဖျိခွါကဘၣ်အဲၣ်ပဖျိမုၢ် အနီၢ်မွဲဂၤ. နအဲၣ်ယၤအဲၣ်နစု ယိၤယစဃံလၤ, ဒိၣ်ကျိၣ်အူခွဲးဒိၣ်တလံနီၣ် ကျိၣ်စၢဖှဲးကထါ, လူလၢလံၤလံၤစၢချါ ထူရူၢ်သံလၢဖး, ထီဘိယီၢ်ခးဖျိဖိလၢပၢ်ကွံာ်ဖီချံသံအါ, ပဖျိနီၣ်အကၢၼ်ကထၢ အကၢၼ်နီၣ်ထၢယိၤၡါမးလ့ အကွံဘၣ်ပခိၣ်နၢ်စၢဖုသံးဧၢ, အထီဘိယီၤ ထီယိဝဲဒၣ်လၢချ့မိၢ်ၡူဘါ နၢဃီအဃံလၤ အနိၣ်ယိၣ်နီၣ်အကၠီ မုၢ်ကနွံယီၤအဂၤ အဒိၣ်စၢရၤလၢထဲဘၣ်ဝံၤလၢ စၢဖုစဃါသံး အခွင့်အရအဂၤနီၣ်လီၤ. အကွံဘၣ်ပခိၣ်နၢ်စၢဖုသံးဧၢ, မ့ၢ်လၢကျါလၢဖးနီၣ် စဃါဂီၤဂါစၢ်ကဲထၢဝံၤနီၣ်အကၠီ လၢမ့ၢ်လၢကျါဘၢ ပၢ်အီၣ်သးမၢ ဘိအယဲၢ်အဃၣ်အသိး မွဲစၢဖုစဃါလၢဖး ထူသံလံသံလၢဖးအဂၤ ဘၣ်ဒၣ်စၢယၤ စနိၣ်စနါနီၣ်လီၤ. လၢ မိၢ်လၢ်ကျါ အဖၢ စၢၣ် စအီ လၢအီၣ် လၢဘၣ်နီၣ် အကၠီ စဖူၣ်စဃါသံနီၣ် လီခွါ အၣ်ထၢၣ် အစၢ်လၢ ပၢ်ခမရသံ သၢဒၣ် စံလၢၣ် ကျိလၢၣ် ဖၢနီၣ် အကၠီ အဝံသံ အစသၢၣ်စဖျၢၣ် ဘၣ်ဂၢ်ဂီဂၢ်စၢ် ထၢၣ်ဝံၤနီၣ်လီၤ. အလကဲဂီၢ်နၢ်စ့ ပၢ်ဘၣ်မၤ အၢၣ် မၤအီ ထၢၣ်ဝံၤ ကၢ်ကၢ်ဂၢ်ဂၢ် ပမၤစံဖူၣ်ဃၢဖူၣ်သံလဖၣ်အဂၤ အစသၢၣ်စဖျၢၣ် အစသူၣ်စသၢ် နံၣ်ထၢၣ်အယၤဒု လၢၢ်ၡါဝံၤနီၣ် အကၠီ ဘၣ်ဒၣ်စၢၤယၤထၢၣ်ဝံၤ စကၢ်စဂၢ် ရှၢၣ်ရှၢၣ်ယၤယၤလံနီၣ်လီၤ. အကွံဘၣ်ပခိၣ်နၢ်စၢဖှိၣ်သံယၢ ဂၢၢ်ခိၣ်လုၢ်လၢ် သ့ၣ်မိၢ်လၢ်ကျါလဖၣ်နီၣ် ပၢ်အသးမၢၣ် စဖူၣ်စလံလဖၣ်ထီၣ်လိာ်အဂၤ မွဲဝံၤအယံာ်အဃၢၤနီၣ်လီၤ. ပဆါလဖၣ်နီၣ် လၢအဝံသံ အနၢ်စါဒၣ်လဂၤအဂၤ ပၢထၢၣ်သ့ၣ်မိၢ်လၢ်ကျါလဂၤလီၢ်အသိး လၢခီၣ်ဆါအနီၣ် ထံခၢၣ်အနီၣ်ဘၢ အၢၣ်နံၣ်ထၢၣ်ဝံၤအခၢၣ်ထံအခၢၣ်ဃၢၤဂီၢ် ဂဲၤဝါထၢၣ်စု ဘၣ်ဒၣ်အသးနီၣ် စဖူၣ်စဃါလဖၣ်သံဒဲး ထူၣ်သံလံသံ အခွံအယါလဖၣ်နီၣ် ကဲဝံၤဘိသိး စမါဘၣ်ထံးဘၣ်စၢ်ထၢၣ်စုနီၣ်လီၤ. စဖူၣ်စဃါသံအသးမၢၣ်ဒဲး အဝံသံအခွံအယါနီၣ် ဘၣ်ယိယၢ်ပာ်ကါထၢၣ်ဝံၤနီၣ်လီၤ. အကွံဘၣ်ပခိၣ်နၢ်စၢဖှိၣ်သံယၢ စဖူၣ်စဃါသံအခွံအယါနီၣ် ဘိကယိယၢ်ပာ်ကါထၢၣ်စုအဂၤ လၢလံာ်စ့ဃံးဘၢ တီၣ်သၣ်ထၢၣ်ဝံၤဘိယီၤသိးနီၣ်လီၤ. မိၤၡ့အခၢၣ်ထံ 2 ဘိၣ် 1 ဘိၣ် အဆၢဒိၣ် 23 အဆၢဖိ 10 ထီၣ်ဆူလၢ 12 အဖၢ ကွံာ်ဒၣ်ဝံၤပသလၢ်စွၣ်ဘိ တၢ် နမိၢ်ဃံးဘၣ်စုလၢနဂၢၢ်ခိၣ်ဃုနံၣ် ဒဲးအၢၣ်ထၢၣ်ကီၢ်အစသၢ်လီၤ. အံၤမွဲ 7 နံၣ် 1 နံၣ်နီၣ် နဘၣ်ဒုးအီၣ်ပှံဝံၤဒဲး အီၣ်ဒၣ်အစု ဘိသိးပဆါခမရအရှၢၣ်ပူၤယါပူၤ မိၢ်အၢၣ်စုဒဲး စုလၢအဝံသံ အီၣ်ကံၢ်လၢထၢၣ်နီၣ် စဖူၣ်စဃါအမ့ၢ် လၢမိၢ်လၢ်ကျါ မိၢ်အၢၣ်ဘၣ်ဝံၤလီၤ. ဘိနီၣ်အသိး နဘၣ်မၤနစဘံလၢၢ်ဒဲး နလၢ်အုၣ်အလၢၢ်နီၣ် 6 နံၣ်အထၢၣ်ဘၢနီၣ် နမိၢ်ဘၣ်မၤနစမၤတၢ် 7 နံၣ် 1 နံၣ်နီၣ် နဘၣ်အီၣ်ပှံ ဘိသိး နချီဒဲး နကသံၣ်ယီၤမိၢ်အီၣ်ပှံ ဒဲးနဃီမုၣ်အဖိခွါ ဒဲးပၢ်လၢခီၣ်ဘၢမုၢ်ဖူအသး မိၢ်အီၣ်ပှံထၢၣ် မိၢ်မၢထၢၣ်လီၤ. မိၤၡ့ 3 ဘိၣ် 1 ဘိၣ် အဆၢဒိၣ် 25 အဆၢဖိ 1 ထီၣ်ဆူလၢ 10 နီၣ်စ့ မွဲဝံၤဒၣ် 6 နံၣ်နီၣ် နမိၢ်ဃံးဘၣ်စုလၢနစံးဘၢ ဒဲး 6 နံၣ်နီၣ် နမိၢ်ဖ့ခူၣ်စံးထၢၣ်ဘၣ် နစဘံမုၢ်အလၢၢ် ဒဲးအၢၣ်ထၢၣ်ကီၢ်အသၢ်လီၤ. အံၤမွဲ 7 နံၣ် 1 နံၣ်နီၣ် မိၢ်ကဲထၢၣ်ဆီအီၣ်ပှံအမၢသံ လၢဂၢၢ်ခိၣ်အဂၤ မၢသံ လၢကစၢ်ယွၤအဂၤလီၤ. ဃံးစုလၢနစံးဘၢလၢဂ့ၤ ဒဲးဖ့ခူၣ်စံးနစဘံမုၢ်အလၢၢ်လၢဂ့ၤ စုအမဲာ်ထၢၣ်ဒၣ်စုလၢနကိးဘုၣ်အလၢၢ်နီၣ် နကိးဘၣ်အ့ ဒဲးနစဘံမုၢ် လၢနအီၣ်ကံၢ်လၢမဲာ်ဒၣ်စုနီၣ် နအၢၣ်မၤဘၣ်အသၢ်အ့ မွဲဆီအီၣ်ပှံ 1 နံၣ် လၢဂၢၢ်ခိၣ်အဂၤလီၤ. တၢ်ဂၢၢ်ခိၣ်အမၢသံနီၣ် ကဲထၢၣ်စအၢၣ် လၢနသံၣ်အဂၤ ဒဲးလၢနဃီခွါအဂၤ ဒဲးလၢနဃီမုၣ်အဂၤ ဒဲးလၢနဆှၢဒိၣ်အလ့အသးအဂၤ ဒဲးပၢ်ခီၣ်ဘၢမုၢ်ဖူ လၢအအီၣ်လၢနသိအဂၤ ဒဲးလၢစဖူၣ်စဃါအဒိၣ်အဂၤ ဒဲးလၢစဖူၣ်စဃါအမ့ၢ် လၢနခၢၣ်ဖၢအဂၤနီၣ် စမဲာ်ထၢၣ်လဖၣ် မိၢ်ကဲထၢၣ်အစအၢၣ်လီၤ. အကွံဘၣ်ပခိၣ်နၢ်စၢဖှိၣ်သံယၢ ဂၢၢ်ခိၣ်ချူၣ်ယီၤ တခါကမွဲသးခရၢၣ်နၢမ့ၢ် စၢဃုထၢၣ်သးလၢ စဖူၣ်စလံလဖၣ်နီၣ်လီၤ. ခရၢၣ်ကိးခရၢၣ်ဒ့ၣ် ဆီအီၣ်ဒၣ်လၢ ဆီအီၣ်ပဒၢထါစု ဂၢၢ်ခိၣ်လုၢ်လၢ်သနူအဖၢနီၣ်လီၤ. စဖူၣ်စဃါလဖၣ် သ့ၣ်မိၢ်လၢ်ကျါလဖၣ် ဂၢၢ်ခိၣ်အဆီအထၢၣ်လဖၣ်စ့ၢ် ဂၢၢ်ခိၣ်လုၢ်လၢ်ဖံးထၢၣ်စု သနူလဖၣ်ဒဲး အခွံအယါအီၣ်ဝံၤနီၣ်လီၤ. စနီၣ်အကၠီ ပဂၢၢ်ခိၣ်ဖူသံနီၣ် ဘိအစအၢၣ်ဒိၣ်အီၣ်ဝံၤအသိး မၤဂၢ်ဂီဂၢ်စၢ်ထၢၣ်စု လၢန့ၢ်ဘၣ်နီၣ်လီၤ. ဂၢၢ်ခိၣ်လုၢ်လၢ်သနူလဖၣ်နီၣ်နၢစ့ၢ် အၢၣ်လၢခွံထၢၣ်ဝံၤလၢန့ၢ်ဘၣ်နီၣ်လီၤ. စနိၣ် အကၠီ ပဂၢၼ်ၶူႇ ပၠႃ လၢဖး သံၼွင် ဂၢၼ်ၶူႇ လုၢ်လၢ အၼၢႆး အဃွင်ဒဲ အသၢ အဝ်ဒဲ အသၢ လၢအဝ် ဘၣ် စုလၢဖး သံထီၣ် အလိၣ်ၼွင် ကဘၣ် ယုၢ်ယၢၼ် ပၢ်ကၢ ဝံၤလီၤ။ အကွံဘၣ် ပခိၣ်နၢ် စၢဖုသံယၢၼ် စၢဖုစဃါ သံၼွင် လမွဲဘၣ် ပၠႃ လၢနၢၼ် သၢ သၢ လၢအဝ် ဘၣ် စပိစလၢၼ်ၼွင် အသူ လမွဲဘၣ်လီၤ။ မွဲဒၣ် အသၢ အသၢ အဝ် စၢဖုစလံ လၢဖးၼွင်လီၤ။ အဝံသံလၢဖး နၢၼ်စ့ ကစၢ်ယွၤ ဖံလၢၼ်ထၢၼ် အခွံအယါ လၢဖး အဝ်ၼွင်ဂွင် ထံဖု ခၢၼ်ဖုသံ အသနိၣ်ပၢ ဘၣ် အဝ် ပဒၢထၢၼ် ယူထွံယူခွါထၢၼ် အံၤစု အခွံအယါ ကဘၣ် အဝ်ၼွင်လီၤ။ စၢဖုစလံ အသၢမၢ ကၢ်အဝ် ပဒၢထၢၼ် အံၤဝံၤအဂၢၼ် ပၠႃ ကိးဂၤဒဲး အတၢ်လၢၼ် အဝ်ၼွင်လီၤ။ စ့မးချါ ဥရောပထံခၢၼ်လၢဖးၼွင် ယိင်ပၢ စၢဖုစဃါ လၢဖးမွဲ ထွံဒဲမံယွင်ၼွင် အဝံဒၣ် အါမးၼွင် အကၠီ အၢၼ်လုၢ်ထၢဝံၤၼွင်လီၤ။ လၢနၢၼ်ဂံၢ် စယဝ်ခါ ချၢခါ အထီၣ်ၼွင် အဝံသံ ကလံၤဂၢ်ကွံ ထံယၢၼ်ခၢၼ်ယၢၼ် အဂၢၼ် ခွဲၡိထၢၼ်ခွဲ အစၢဖုစဃါ သံၼွင်လီၤ။ စနိၣ် အကၠီ ဥရောပထံခၢၼ်ၼွင် စယဝ်ခါထီၣ် အထီၣ် ဖၢသၣ်အဖၢၼ်ကူ ထွံသံ မံယွင်သံ ဝဲဝၢၼ်ထၢၼ်သံ အါမးၼွင်လီၤ။ စနိၣ် အကၠီ ဘိကၢ်အဝ် ပဒၢထၢၼ် စၢဖုစဃါ အခွံအယါ လၢဖးၼွင် အဂၢၼ် စကိးၡၢ်ထုၣ်ဖျီထၢၼ် အသၢ အံၤဘၣ်လီၤလၢ ပယၢင်ၵွင် ဆန္ဒပြသပိတ်မှောက်မှု ကၢၢ်ထၢၼ်ဝံၤသံၼွင်လီၤ။ ပၢ်အၢၼ်လုၢ် စၢဖုစဃါစၢ် လၢဖးၼွင် ထံခၢၼ်သနိၣ်အဖၢ ဘိကဃိဒီးထၢၼ်ဝံၤအဂၢၼ် ကိးၡၢ်ထၢၼ် အလုၢ်ၼွင်လီၤ။ စၢဖုစဃါ အခွံအယါ အဂၢၼ် စၢ်အဝ် ပဒၢထၢၼ်စု ထံခၢၼ်သနိၣ် လၢဖးၼွင်စ့ ကထုၣ်ဖျီထၢၼ်ဝံၤအဂၢၼ် ကိးၡၢ်ထၢၼ် အလုၢ်စ့ သံၼွင်လီၤ။ စနိၣ် အကၠီ စၢဖုစဃါ လၢဖးၼွင် စဂၢၢ်စဖၢၼ် လၢအဝ်ဘၣ် နၢမ့ၢ်အဖၢ စမါသံထၢၼ်စု ဖျါလုၢ်ထၢၼ် စၢဖုစဃါဒဲ ထီၣ်စၢယၢၼ်သံ အစကိးမၤကိၣ်သံအဖၢ လၢ ဓာတ်ခွဲခန်း အဂၢၼ် မၤသံထၢၼ် စၢဖုစဃါ စ့မးချါ ခၢၼ်အမေရိကၢၼ်ၼွင် လၢ ဓာတ်ခွဲခန်း ကမၤယူခွါထၢၼ်စု အဂၢၼ် ကနိၣ်ကနိၣ် မၤသံထၢၼ် စၢဖုစဃါ အဝံဖိဘိ 17 ခွၢၼ်ၼွင် အကၠီ ထုၣ်ဖျီထၢၼ်ထၢဝံၤလၢ စရၢၼ်ဖၢၼ်ၼွင်လီၤ။ ထီၣ်လကါဘၣ် ပၠႃသံ ကၢ်အဝ်ထၢၼ်အဂၢၼ် အၢၼ်လုၢ်ထၢဝံၤ စၢဖုစဃါ အခွၢၼ်ဘျဲၣ်ၼွင်ဂွင် ကိးနံၣ်ကိးဂွင် စမါသံထၢၼ်စုၼွင် ဘၣ် အဝ် ပဒၢထၢၼ် အံၤအဂၢၼ် လိၤဝံၤၼွင်လီၤ။ အကွံဘၣ် ပခိၣ်နၢ် စၢဖုသံယၢၼ် မုၢ်လၢနံၤယွင် လၢ ချၢၣ်မိၢ်ၡူဘၣ် နၢႆဃွင် အဃံလၤ အနိၣ်ပၢ စလီလၢလါလၢစုလၢ စၢဖုစဃါသံ အခွံအယါအဂၢၼ် ပကၢ်အဝ်ဖျါပထၢဝံၤဒၣ် ထံၣ်အီၤၼွင်လီၤ။ အကွံဘၣ် ပခိၣ်နၢ် စၢဖုသံထီၣ် အလိၣ် မွဲဒိးန့ၢ်ဘၣ် ကစၢ်ယွၤ အစူၢ်ဂံၢ်စူၢ်ဘါ အစမုၢ်စၡူ ကိးဒံကိးဂၤလၢ်စ့ၢ်။ ယိုလီၤ. အိုင်ကွီဘၣ်ထီၣ်ဘှဲၣ်ထံသိုၣ် ထီၣ်အလိၣ် ဝဲနသံၣ်လၢဝံထၢၣ်မၤဝံၤဒုး ကစၢ်ယွၤအစစူၢ်ဂံၢ်စူၢ်ဘှါ ကစၢ်အိုင်စကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.